ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܬܐܘܪܝܐ ܥܠ ܟܬܒܐ ܩܕܝܫܐ، ܝܥܢܝ تأمل، ܝܥܢܝ meditation، ܥܠ ܟܬܒܐ ܩܕܝܫܐ ܓܘ ܚܝܘܬܢ ܝܘܡܢܝܬܐ. ܗܘܐ ܒܪܝܟܐ ܐܠܗܐ ܒܒܐ، ܫܘܕܪܗ ܒܪܘܢܗ ܝܚܝܕܝܐ، ܘܡܟܝܚ ܠܗ ܓܢܗ ܘܫܩܠ ܠܗ ܨܘܪܬܐ ܕܪܝܓܐ، ܘܩܡ ܡܠܦ ܠܢ ܗܡܙܡܢ̈ܐ ܘܘܨܝܬ̈ܐ ܘܐܘܪܚܐ ܘܚܝ̈ܐ ܘܢܘܚܡܐ ܩܡ ܝܗܒܠ ܠܢ. ܗܘ ܕܫܘܕܪܗ ܘܡܘܕܥ ܠܗ ܩܐ ܢܒܝ̈ܐ ܩܕܝܫ̈ܐ ܡܢ ܩܕܡܝܬܐ ܕܟܬܒܝ ܗܡܙܡܢ̈ܐ ܩܕܝܫ̈ܐ. ܟܬܒܐ ܩܕܝܫܐ ܐܚܘܢܘ̈ܬܝ ܝܠܗ ܟܬܒܐ ܗܡܙܡܢ̈ܐ ܕܐܠܗܐ ܝܢܐ، ܗܘܡܙܡܐ ܝܢܐ ܒܚܝܠܐ ܕܪܘܚܐ ܕܩܘܕܫܐ ܥܠ ܦܘܡܐ ܕܢܒܝ̈ܐ ܩܕܝܫ̈ܐ. ܐܝܟ ܕܝܠܗ ܒܐܡܪܐ ܓܘ ܦܛܪܘܣ 2، ܠܐ ܐܬܐ ܠܗ ܢܒܝܘܬܐ ܗܪ ܗܝܟ ܒܪܙܝܘܬܐ ܕܒܪܢܫܐ، ܐܠܐ ܗܘܡܙܡ ܠܗܘܢ ܐܢܫ̈ܐ ܕܐܠܗܐ ܩܕܝܫ̈ܐ ܢܦܝܚ̈ܐ ܡܢ ܪܘܚܐ ܕܩܘܕܫܐ. ܟܬܒܐ ܩܕܝܫܐ ܐܚܘܢܘ̈ܬܝ، ܐܝܟ ܕܝܠܗ ܒܐܡܪܐ، ܝܠܗ ܪܘܚܐ ܕܩܘܕܫܐ ܗܡܙܡܢܐ ܥܠ ܦܘܡܐ ܕܢܒܝ̈ܐ. ܐܝܟ ܕܝܠܗ ܒܐܡܪܐ ܙܐ ܐܘܦ ܡܪܝ ܦܘܠܘܣ، ܟܠܗ ܟܬܒܐ ܦܝܫܐ ܝܠܗ ܢܦܝܚܐ ܡܢ ܐܠܗܐ، ܝܥܢܝ موحى، ܝܥܢܝ inspire ܡܢ ܐܠܗܐ. ܨܦܝܝ ܝܠܗ ܩܐ ܡܠܘܦܐ ܘܩܐ ܬܥܠܘܡܐ ܘܩܐ ܡܩܘܡܐ ܘܩܐ ܡܪܕܘܬܐ، ܐܝ ܕܝܠܗ ܓܘ ܙܕܝܩܘܬܐ. ܟܬܒܐ ܩܕܝܫܐ ܝܠܗ ܗܡܙܡܢ̈ܐ ܦܝܫܐ ܝܢܐ ܟܬܝܒ̈ܐ ܒܚܝܠܐ ܐܠܗܝܐ. Bible، ܐܝܟ ܕܟܐ ܦܐܫ ܩܪܝܐ ܒEnglish، ܝܠܗ ܡܥܢܝܘܗ basic information before leaving earth. ܐܝܢܐ ܡܠܦܢܘܬܐ ܝܠܗ ܡܕܥܬܐ ܡܢ ܩܕܡ ܦܠܛܚ ܡܢ ܕܐܗܐ ܥܠܡܐ، ܕܗܘܚ ܚܐܨܪ ܘܗܘܚ ܚܘܕܪܐ ܐܘܪܚܐ ܕܡܠܟܐ، ܡܨܐ ܫܪܐ ܡܠܟܐ ܓܘ ܠܒܘ̈ܬܢ، ܓܘ ܚܝܘܬܢ، ܐܝ ܕܝܠܗ ܗܡܙܡܢ ܕܝܗ. ܟܬܒܐ ܩܕܝܫܐ ܝܠܗ ܐܓܪܬܐ ܩܐܠܘܟܘܢ ܐܚܘܢܘ̈ܬܝ، ܩܐ ܟܠ ܚܕ ܡܢܘܟܘܢ. ܡܢܝ ܝܠܗ ܕܠܐ ܚܕܐ ܒܐܓܪܬܐ ܕܐܬܝܐ ܡܢ ܡܪܝܐ ܐܠܗܐ؟ ܒܐܡܪܐ ܝܠܗ ܡܪܝ ܐܢܛܘܢܝܘܣ ܝܢ Saint Anthony the Great، ܐܘ ܪܒܐ ܡܪܝ ܐܢܛܘܢܝܘܣ ܪܫ ܪܒܢ̈ܐ. ܒܐܡܪܐ ܚܕ ܝܘܡܐ ܐܡܦܪܛܘܪ ܩܘܣܛܢܛܝܢ ܫܘܕܪܗ ܩܐܠܗ ܚܕܐ ܐܓܪܬܐ. ܒܐܡܪܐ ܐܝܓܗ ܕܡܛܐ ܠܗ ܐܓܪܬܐ ܐܢܝ ܪܒܢ̈ܐ ܪܒܐ ܚܕܝ ܠܗܘܢ ܒܝܗ. ܐܝܢܐ ܗܘ ܩܕܝܫܐ ܡܪܝ ܐܢܛܘܢܝܘܣ ܫܒܝܩܐ ܠܗ ܗܝ ܐܓܪܬܐ ܠܚܕ ܓܒܐ ܘܥܓܒ ܠܗ ܒܕܐܢܝ ܬܠܡܝ̈ܕܐ ܕܐܟܝ ܚܕܝ ܠܗܘܢ ܩܐ ܕܩܪܝ ܗܘܘ ܠܗ ܗܝ ܐܓܪܬܐ ܕܝܗܘܐ ܐܬܝܬܐ ܡܢ ܕܗܘ ܐܡܦܪܛܘܪ. ܘܐܡܝܪܗ ܩܐܠܗ: ܩܡܘ ܚܕܝ ܠܘܟܘܢ ܝܐ ܒܢܘܢܝ؟ ܣܒܒ ܒܢܘܢ̈ܐ ܩܪܝ ܗܘܘ ܠܗܘܢ، ܩܐ ܚܕܐ ܐܓܪܬܐ ܐܬܝܬܐ ܝܠܗ ܡܢ ܚܕ ܒܪܢܫܐ ܐܚܟܝ. ܐܝܢܐ ܕܥܪܗ ܐܡܝܪܗ ܩܐܠܗ: ܕܘܠܗ ܡܪܝܐ ܐܠܗܐ ܫܘܕܪܗ ܟܣܠܗ ܢܒܝ̈ܐ ܘܫܠܝܚ̈ܐ ܘܐܓܪ̈ܝܬܐ ܕܝܗ ܕܝܠܗ ܡܠܝܐ ܟܬܒܐ ܩܕܝܫܐ. ܘܐܚܢܢ ܕܠܐ ܩܒܠܚ ܠܗ ܗܝܟ ܒܚܕܘܬܐ ܗܕܟܐ ܘenergy، ܝܢ حماس ܝܡܪܚ ܠܗ، ܝܢ ܦܨܚܚ ܒܝܗ. ܐܘܦ ܐܢܬ ܕܡܝܘܡܐ ܝܐ ܐܚܘܢܝ ܗܡܙܘܡܐ ܝܠܗ ܡܪܝܐ ܐܠܗܐ ܥܡܘܟ، ܕܠܐ ܚܕܬ ܡܢܕܝ ܕܐܗܐ ܥܠܡܐ ܘܡܢܕܝ ܕܐܝܬ ܓܘ ܕܐܗܐ ܥܠܡܐ، ܘܠܐ ܒܩܪܝܬܐ ܕܡܢܕܝ ܕܐܗܐ ܥܠܡܐ. ܐܝܢ ܕܠܐ ܡܢܛܝܐ ܐܠܐ ܪܘܒܐ، ܝܢ ܠܚܕ ܕܘܟܬܐ ܡܢ ܚܕܘܬܐ ܕܗܘܝܐ ܒܗܡܙܡܢ ܕܐܠܗܐ. ܐܝܓܗ ܕܩܪܬ ܟܬܒܐ ܩܕܝܫܐ، ܝܢ ܩܡ ܩܪܬ ܟܬܒܐ ܩܕܝܫܐ، ܐܢܢܩܝܬܐ ܝܠܗ ܐܚܘܢܘ̈ܬܝ ܟܡܐ ܡܢܢ ܓܘ ܒܬܘܢܢ ܐܝܬ ܟܬܒܐ ܩܕܝܫܐ. ܟܡܐ ܡܢܢ ܟܐ ܩܪܚ ܟܬܒܐ ܩܕܝܫܐ. ܟܡܐ ܡܢܢ ܟܬܒܐ ܩܕܝܫܐ ܝܠܗ ܗܡܫܐ ܥܡܢ. ܟܡܐ ܡܢܢ ܟܬܒܐ ܩܕܝܫܐ ܝܠܗ ܚܝ̈ܐ، ܟܐ ܡܠܦܚ ܒܝܗ ܘܝܗܒܚ ܩܐ ܐܢܫ̈ܐ ܕܝܢܐ ܟܦܝܢ̈ܐ ܕܫܡܥܝ ܠܗ. ܟܡܐ ܡܢܢ ܟܬܒܐ ܩܕܝܫܐ ܫܪܝܐ ܠܐܩܠܬ̈ܐ ܘܢܘܗܪܐ ܠܐܘܪ̈ܚܬܐ، ܐܝܟ ܕܝܠܗ ܒܐܡܪܐ ܡܠܟܐ ܕܘܝܕ: ܫܪܓܝ ܡܠܬܟ، ܫܪܝܐ ܝܠܗ ܗܡܙܡܢܘܟ ܠܐܩܠܝ ܝܐ ܡܪܝܐ، ܘܢܘܗܪܐ ܠܐܘܪ̈ܚܬܝ. ܣܒܒ ܗܡܙܡܢ ܕܐܠܗܐ ܝܠܗ ܗܡܙܡܢ ܡܠܝܬܐ ܝܠܗ ܪܘܚܐ، ܟܐ ܦܪܡܝܚ ܠܗ ܒܪܘܚܐ. ܐܝܟ ܕܝܠܗ ܒܐܡܪܐ ܡܪܢ، ܗܡܙܡܢ̈ܐ ܕܗܡܙܘܡܐ ܝܘܢ ܥܡܘܟܘܢ ܝܢܐ ܪܘܚܐ ܘܚܝ̈ܐ. ܣܒܒ ܝܠܗ ܡܐܟܘܠܬܐ ܩܐ ܪܘܚܐ. ܒܝܗ ܟܐ ܡܬܪܣܝܐ ܓܢܐ ܩܕ ܗܘܐ ܩܐܠܘܟ ܚܝ̈ܐ. ܐܘܦ ܙܐ ܐܡܝܪܗ ܡܪܝܐ ܐܠܗܐ ܓܘ ܣܦܪܐ ܕܬܢܝܢ ܢܡܘܣܐ، ܐܗܐ ܕܝܠܗ ܓܘ ܥܬܝܩܬܐ، ܝܥܢܝ تثنية، ܬܢܝܢ ܢܡܘܣܐ 8. ܡܪܢ ܫܩܠ ܠܗ ܚܕ ܓܪܓܐ ܪܒܐ ܐܢܢܩܝܐ ܬܡܐ ܕܡܚܙܐ ܠܢ ܗܡܙܡܢ ܕܐܠܗܐ ܚܝܬܐ ܝܠܗ ܘܡܚܝܐ. ܐܡܝܪܗ ܠܐ ܐܚܟܝ ܒܠܚܡܐ ܟܐ ܚܝܐ ܒܪܢܫܐ، ܐܠܐ ܟܠ ܗܡܙܡܢ ܕܟܐ ܦܠܛܐ ܡܢ ܦܘܡܐ ܕܐܠܗܐ. ܐܘܦ ܙܐ ܓܘ ܡܬܝ 4 ܡܕܟܘܪܐ ܝܠܗ. ܣܒܒ ܠܚܡܐ ܝܠܗ ܡܐܟܘܠܬܐ ܕܦܓܪܐ، ܘܒܪܢܫܐ ܠܐ ܝܠܗ ܐܚܟܝ ܦܓܪܐ، ܝܠܗ ܐܘܦ ܪܘܚܐ، ܘܪܘܚܐ ܙܐ ܣܢܝܩܬܐ ܝܠܗ ܠܡܐܟܘܠܬܐ ܘܠܗܡܙܡܢ ܕܐܠܗܐ ܩܕ ܚܝܐ. ܟܬܒܐ ܩܕܝܫܐ ܝܠܗ ܡܐܟܘܠܬܐ ܝܘܡܢܝܬܐ، ܒܝܗ ܟܐ ܚܝܚ. ܘܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ، ܐܝ ܕܝܠܗ ܠܚܡܐ ܕܚܝ̈ܐ ܘܬܘܪܣܝܐ ܕܪܘܚܐ. ܐܝܢ ܐܝܓܗ ܕܝܘܚ ܒܐܡܪܐ ܗܒܠܢ ܠܚܡܐ ܣܢܩܢܐ ܝܘܡܢܐ، ܪܒܐ ܐܢܫ̈ܐ ܟܐ ܚܫܒܝ ܒܛܠܒܐ ܝܠܗ ܠܚܡܐ، ܒܛܠܒܐ ܝܘܚ ܠܚܡܐ ܕܐܟܠܚ ܠܗ ܟܠ ܝܘܡ. ܐܚܘܢܘ̈ܬܝ، ܡܪܢ ܦܘܡܐ ܕܓܢܗ ܐܡܝܪܗ، ܠܐ ܐܟܠܝܬܘܢ ܚܡܘ ܒܐܟܠܝܬܘܢ ܡܘ ܒܫܬܝܬܘܢ. ܐܠܐ ܗܒܠܢ ܠܚܡܐ، ܗܒܠܢ ܗܡܙܡܢ ܕܝܘܟ، ܣܢܩܢܢ ܠܕܐܢܝ ܓܢܬ̈ܢ ܕܝܢܐ ܓܢܓܘܪܐ ܘܟܦܝܢܐ. ܕܡܨܚ ܥܒܕܚ ܪܙܝܘܬܘܟ، ܘܗܘܚ ܗܓܘܝܐ ܒܢܡܘܣܘܟ ܝܐ ܡܪܝܐ، ܥܠ ܗܡܙܡܢ ܕܡܠܟܘܟ ܕܘܝܕ ܒܠܠܝܐ ܘܐܝܡܡܐ. ܟܡܐ ܒܣܝܡܐ ܝܢܐ ܗܡܙܡܢܘܟ ܝܐ ܡܪܝܐ، ܕܝܢܐ ܡܐܟ ܣܘܦܪܐ ܦܬܝܚܬܐ، ܡܠܝܬܐ ܡܢ ܡܢܕܝܢ̈ܐ ܒܣܝܡ̈ܐ، ܕܗܝܪܝ ܘܡܩܘܝ ܠܓܢܐ ܓܘܢܝܬܐ ܘܪܘܚܐ ܕܒܪܢܫܐ. ܐܝܟ ܕܒܪܢܫܐ ܟܐ ܐܙܠ ܥܒܕ exercise ܘܒܢܐ ܩܐ ܓܢܗ ܚܕ muscles وعضلات، ܗܕܟ ܐܘܦ ܓܢܐ ܣܢܝܩܬܐ ܝܠܗ ܠܕܐܢܝ تدريب ܝܢ exercise ܪܘܚܢܝܐ ܘܡܐܟܘܠܬܐ ܪܘܚܢܝܬܐ ܩܕ ܒܢܝܐ ܗܝ ܓܢܐ ܗܘܝܐ ܚܝܠܢܬܐ. ܟܡܐ ܡܢܢ ܝܠܗ ܚܕܘܬܢ ܒܗܡܙܡܢ ܕܡܪܝܐ ܘܟܐ ܡܗܓܚ ܒܝܗ ܠܠܝܐ ܘܐܝܡܡܐ ܐܝܟ ܕܝܠܗ ܡܕܟܘܪܐ ܓܘ ܡܙܡܘܪܐ ܩܕܡܝܐ. ܐܘܦ ܙܐ ܒܐܡܪܐ ܝܠܗ ܡܪܝܐ ܩܐ ܝܫܘܥ ܒܪܢܘܢ، ܗܘ ܕܩܡ ܠܗ ܒܬܪ ܡܘܫܐ ܘܗܘ ܕܡܘܪܗ ܒܢܝ̈ ܝܣܪܝܠ ܠܐܬܪܐ ܕܩܘܠܐ: ܠܐ ܦܪܫ ܐܗܐ ܣܦܪܐ ܕܫܪܥܬ ܡܢ ܦܘܡܘܟ، ܐܠܐ ܗܘܬ ܡܗܓܘܝܐ ܒܝܗ ܒܐܝܡܡܐ ܘܠܠܝܐ، ܩܕ ܝܠܦܬ ܘܢܛܪܬ ܘܦܠܚܬ ܒܟܠ ܡܢܕܝ ܕܝܠܗ ܟܬܝܒܐ ܓܘܗ. ܣܒܒ ܗܝ ܥܕܢܐ ܒܬ ܡܕܪܙܬ ܠܐܘܪ̈ܚܬܘܟ. ܕܐܡܪܝܬܘܢ ܠܝ ܠܝܬ ܠܘܟܘܢ ܥܕܢܐ ܩܐ ܩܪܝܬ ܟܬܒܐ ܩܕܝܫܐ، ܩܡܘ ܚܠܝܬܘܢ ܒܘܫ ܒܠܝܓܐ ܡܢ ܕܐܘܐ ܩܕܝܫܐ ܝܫܘܥ ܒܪܢܘܢ؟ ܦܠܫ ܠܗ ܡܢ 30 ܡܠܟ̈ܐ ܘܓܠܒ ܠܗ، ܘܬܘܓܒܪܗ ܠܛܝܦܐ ܕܝܗܘܐ ܙܘܕܐ ܒܠܟܐ ܡܢ 650,000. ܐܚܟܝ ܣܦܪܐ ܕܡܪܝܐ ܗܝܟ ܠܐ ܪܚܩ ܡܢ ܦܘܡܗ ܘܗܡܫܐ ܚܕܘܬܐ ܒܝܗ ܝܗܘܐ. ܗܢܐ ܗܡܙܡܢ̈ܐ ܠܐ ܝܢܐ ܩܐ ܝܫܘܥ ܒܪܢܘܢ ܦܝܫܐ ܐܡܝܪܐ، ܐܠܐ ܐܢܐ ܩܐܠܢ ܝܢܐ. ܐܝܟ ܕܝܠܗ ܒܐܡܪܐ ܓܘ ܡܙܡܘܪܐ ܩܕܡܝܐ: ܓܘ ܢܡܘܣܐ ܕܡܪܝܐ ܚܕܘܬܝ ܘܒܢܡܘܣܐ ܕܡܪܝܐ ܡܗܓܢ ܠܠܝܐ ܘܐܝܡܡܐ. ܩܡܘ ܚܠܝܬܘܢ ܒܘܫ ܒܠܝܓܐ ܡܢ ܕܘܝܕ ܡܠܟܐ، ܕܝܗܘܐ ܡܪܐ ܕܟܠܦܬ ܪܒܐ ܓܘܪܬܐ، ܘܐܝܬ ܗܘܐ ܠܗ ܪܒܐ ܫܘܠܢ̈ܐ، ܐܝܢܐ ܢܡܘܣܐ ܕܡܪܝܐ ܗܡܫܐ ܥܠ ܠܫܢܗ ܘܫܪܥܬܐ ܕܡܪܝܐ، ܘܒܩܪܝܬܘܢ ܠܗ ܓܘ ܡܙܡܘܪܐ ܕܝܗ، ܕܐܟܝ ܝܗܘܐ ܗܡܫܐ ܒܨܠܘܬܐ ܒܥܕܢܐ ܕܥܝܩܘܬܐ، ܒܨܠܘܬܐ ܘܒܥܕܢܐ ܕܚܕܘܬܐ ܝܗܘܐ ܡܫܒܘܚܐ ܠܡܪܝܐ، ܥܕܢܐ ܕܡܪܥܐ ܝܗܘܐ ܨܠܘܝܐ، ܥܕܢܐ ܕܝܗܘܐ ܫܓܝܫܐ ܝܪܦܝ ܗܘܐ ܠܗ ܓܢܗ ܩܡ ܡܪܝܐ ܘܛܠܒ ܗܘܐ ܪ̈ܚܡܐ. ܐܒܗ̈ܬܐ ܩܕܝܫ̈ܐ ܒܐܡܪܐ ܝܢܐ: ܢܛܘܪܘܢ ܠܐܘܢܓܠܝܘܢ ܒܬ ܢܛܪ ܠܘܟܘܢ، ܘܝܠܘܦܘܢ ܠܡܙܡܘܪ̈ܐ ܘܒܬ ܢܛܪܝ ܠܘܟܘܢ. ܪܒܐ ܐܢܢܩܝܬܐ ܝܠܗ ܕܝܠܦܚ ܐܚܘܢܘ̈ܬܝ ܓܪܓܐ ܡܢ ܟܬܒܐ ܩܕܝܫܐ ܕܗܘܐ ܩܐܠܢ ܗܡܫܐ ܟܟܐ ܕܦܠܫܐ، ܐܝܟ ܕܡܪܢ ܦܠܫ ܠܗ ܥܡ ܣܛܢܐ ܘܓܠܒ ܠܗ ܐܠܗ ܡܢ ܟܬܒܐ ܩܕܝܫܐ. ܪܒܐ ܐܢܢܩܝܬܐ ܝܠܗ ܐܚܘܢܘ̈ܬܝ ܕܝܠܦܚ ܓܪܓܐ ܡܢ ܟܬܒܐ ܩܕܝܫܐ ܡܢ ܠܒܢ. ܐܝܟ ܕܡܪܢ ܐܡܝܪܗ: ܡܢ ܕܫܡܥ ܗܡܙܡܢܝ ܘܦܠܚ ܒܝܗ، ܟܐ ܕܡܐ ܠܐܢܫܐ ܕܒܢܐ ܠܗ ܒܝܬܐ ܥܠ ܟܐܦܐ. ܘܝܡܪܚ ܐܚܢܢ: ܡܚܫܚ ܠܢ ܝܐ ܡܪܝܐ ܕܫܡܥܚ ܘܦܠܚܚ ܒܐܘܢܓܠܝܘܢ ܕܝܘܟ ܩܕܝܫܐ. ܩܪܝܡܘܢ ܐܚܘܢܘ̈ܬܝ ܠܟܬܒܐ ܩܕܝܫܐ، ܡܢ ܐܕܝܘܡ ܝܘܡܐ ܡܬܒܘܢ ܥܕܢܐ ܩܐ ܟܬܒܐ ܩܕܝܫܐ ܓܘ ܚܝܘܬܘܟܘܢ. ܘܒܣ ܥܒܘܕܘܢ store ܪ̈ܦܝܬܐ ܘܬܚܘܬ ܣܦܕܝܬ̈ܐ ܠܬܝܒܝܠܘܟܘܢ، ܘܓܘ مجرات ܦܠܛܘܢ ܠܗ ܘܦܬܘܚܘܢ ܠܗ ܘܩܪܝܡܘܢ ܒܝܗ، ܕܗܘܐ ܩܐܠܘܟܘܢ ܠܚܡܐ ܘܚܝ̈ܐ ܘܦܘܪܩܢܐ، ܕܝܕܥܝܬܘܢ ܪܙܝܘܬܐ ܕܡܪܝܐ ܒܝܗ. ܩܪܝܡܘܢ ܠܗ ܘܬܚܡܢܘܢ ܒܣ ܡܢܕܝ ܕܝܠܗ ܓܘܗ. ܝܠܗ ܟܬܒܐ ܩܕܝܫܐ، ܠܐ ܝܠܗ ܐܚܟܝ ܟܬܒܐ ܕܩܪܝܬܐ، ܓܪܓ ܢܛܪܚ ܠܗ ܓܘ ܠܒܘ̈ܬܢ ܘܦܠܚܚ ܒܗܡܙܡܢ ܕܝܗ. ܝܠܗ ܟܬܒܐ ܕܝܗܒܠܬܐ ܕܠܒܐ، ܝܠܗ ܟܬܒܐ ܕܫܩܠܬܐ ܕܚܫܐ، ܝܠܗ ܟܬܒܐ ܕܡܩܘܝܬܐ ܕܒܪܢܫܐ ܘܝܗܒܠܬܐ ܘܒܟܪܘܬܐ ܩܐ ܒܪܢܫܐ. ܐܚܘܢܘ̈ܬܝ، ܟܬܒܐ ܩܕܝܫܐ، ܗܡܙܡܢ ܕܐܠܗܐ، ܗܡܙܡܢ ܕܐܠܗܐ ܚܝܬܐ ܝܠܗ ܘܟܠܝܢܬܐ ܝܠܗ ܗܠ ܐܒܕ. ܐܢ ܝܠܗ ܚܝܬܐ ܘܟܠܝܢܬܐ ܗܠ ܐܒܕ، ܒܣ ܡܢ ܐܝܓܗ ܕܩܪܚ ܠܗ، ܐܝܬ ܚܝܠܐ ܓܘܗ ܘܒܬ ܦܠܚܐ ܩܐ ܕܐܢܝ ܕܗܡܢܝ ܒܝܗ. ܡܨܐ ܫܚܠܦܐ ܠܒܘ̈ܬܐ، ܠܐ ܐܡܪܝܬܘܢ ܠܐ ܡܨܚ ܫܚܠܦܚ. ܩܪܝܡܘܢ ܟܬܒܐ ܩܕܝܫܐ ܟܠ ܥܕܬܐ ܕܨܪܝܬܐ، ܒܨܠܘܬܐ ܘܩܪܝܬܐ ܕܟܬܒܐ ܩܕܝܫܐ ܘܨܘܡܐ ܒܬ ܫܪܝܐ ܡܢܘܟܘܢ. ܘܗܝܟ ܚܕ ܠܐ ܝܗܘܐ ܨܠܝܐ ܡܢ ܟܣܐ ܕܝܡܗ ܨܥܪܢܐ، ܘܗܝܟ ܚܕ ܠܐ ܝܗܘܐ ܨܠܝܐ ܡܢ ܟܣܐ ܕܝܡܗ ܛܘܠܢܐ ܕܩܘܡܪ، ܘܗܝܟ ܚܕ ܠܐ ܝܗܘܐ ܨܠܝܐ ܡܢ ܟܣܐ ܕܝܡܗ ܡܚܝܢܐ drugs، ܘܗܝܟ ܚܕ ܠܐ ܝܗܘܐ ܨܠܝܐ ܡܢ ܟܣܐ ܕܝܡܗ ܫܬܝܢܐ، ܘܗܝܟ ܚܕ ܠܐ ܝܗܘܐ ܨܠܝܐ ܡܢ ܟܣܐ ܕܝܡܗ ܙܢܝܐ، ܘܗܝܟ ܚܕ ܠܐ ܝܗܘܐ ܨܠܝܐ ܡܢ ܟܣܐ ܕܝܡܗ ܟܪܘܒܐ. ܟܠܢ ܐܬܐ ܠܢ ܗܘܐ ܠܢ ܛܒ̈ܐ، ܐܚܟܝ ܚܪܬܐ ܡܘܚܒ ܠܢ ܦܘܠܚܢܐ ܕܚܫܟܐ ܘܠܗܡܙܡܢ ܕܚܫܟܐ ܒܘܫ ܪܒܐ ܡܢ ܗܡܙܡܢ ܕܒܗܪܐ. ܟܠ ܕܒܥܐ ܠܒܗܪܐ ܒܬ ܐܬܐ ܟܣ ܒܗܪܐ ܘܩܪܒܢ ܡܢܗ. ܡܪܝܐ ܐܠܗܐ ܐܡܪܐ ܩܪܒܢ ܡܢܝ، ܩܪܒܢ ܡܢܘܟܘܢ. ܩܪܒܢܚ ܡܢܗ ܒܨܠܘܬܐ ܘܩܪܝܬܐ ܕܟܬܒܐ ܩܕܝܫܐ ܘܡܠܦܬܐ. ܓܘ ܓܡܥܝܬܐ ܐܡܪܐ ܝܠܗ ܡܪܝ ܦܘܠܘܣ، ܟܠ ܚܕ ܡܢܘܟܘܢ ܐܝܓܗ ܕܓܡܥ ܒܡܙܡܘܪ̈ܐ، ܒܝܘܠܦܢܐ، ܒܬܫܒܘܚܝܬ̈ܐ. ܐܚܢܢ ܓܡܥ ܠܢ ܡܘ ܥܕܢܐ؟ ܐܝܢܐ ܩܝܒܬܐ ܘܡܩܪܨܘܬܐ ܘܗܡܙܡܬܐ ܠܦܠܢ ܘܦܠܬܢ ܝܠܗ، ܘܦܬܚܬܐ ܕܦܠܐ ܝܠܗ، ܘܚܪܬܐ ܒܬܪ ܕܦܬܚ ܦܠܐ، ܝܢ ܗܘܝܐ ܚܕ ܓܡܥܬܐ ܒܫܬܝ ܒܪܘܝ، ܚܪܬܐ ܒܩܝܡܐ ܕܐܙܠ ܟܣܝܢܘ. ܐܚܢܢ ܩܐ ܗܕܟܐ ܓܡܥܚ، ܐܚܢܢ ܠܐ ܓܡܥܚ ܡܬܚ ܟܬܒܐ ܩܕܝܫܐ ܩܕܡܐ. ܐܚܢܢ ܓܡܥܚ ܩܐ ܡܩܪܨܘܬܐ ܘܚܪܒܐ. ܐܚܟܝ ܓܡܥܝܬܢ ܟܠܗ ܩܐ ܚܫܟܐ، ܩܐ ܦܘܠܚܢܐ ܕܚܫܟܐ ܝܢܐ. ܠܐ ܝܢܐ ܩܐ ܛܒܬܐ ܕܒܪܢܫܐ، ܠܐ ܝܢܐ ܩܐ ܒܢܝܢܐ. ܗܡܫܐ ܦܘܠܚܢ̈ܐ ܗܘܝܐ ܝܢܐ ܗܕܟܐ. ܛܘܒܐ ܠܕܐܢܝ ܒܪܢܫܐ، ܝܢ ܕܗܝ family ܓܡܥ ܩܐ ܦܠܓܐ ܣܥܬ ܟܠܗ ܡܘܕܠ، ܚܕ ܡܢܗ ܒܩܪܐ ܘܐܚܪܢܐ ܒܨܠܐ ܘܦܪܩܬܐ ܕܝܘܡܐ ܒܫܟܪܝܬܘܢ ܡܪܝܐ ܐܠܗܐ ܟܡܐ ܒܣܡܬܐ ܝܠܗ. ܒܐܡܪܐ ܝܬܘܢ ܒܬܘܢ̈ܐ ܕܝܢܐ ܡܠܝ مشاكل ܘproblems، ܘܒܪܘܢܝ ܠܐ ܝܠܗ ܒܬ ܐܙܠ ܥܘܡܪܐ، ܘܓܘܪܝ ܠܐ ܝܠܗ ܨܦܝܝ، ܘܒܟܬܝ ܠܫܢܗ ܝܪܝܟܐ ܝܠܗ. ܐܢܝ ܡܢܕܝܢ̈ܐ ܕܝܘܚ ܒܫܡܥܐ ܟܠ ܝܘܡ ܝܠܗ ܡܢ ܒܛܝܠܘܬܐ ܕܦܘܠܚܢܘܟܘܢ، ܣܒܒ ܡܢܕܝ ܕܙܪܥܝܬܘܢ ܗܘ ܒܬ ܚܨܕܝܬܘܢ. ܐܢ ܝܬܘܢ ܪܚܩܐ ܡܢ ܗܡܙܡܢ ܘܪܙܝܬܐ ܕܐܠܗܐ، ܐܢܝ ܡܢܕܝܢ̈ܐ ܟܠܗ ܒܬ ܗܘܝ ܓܘܘܟܘܢ. ܣܒܒ ܕܡܟ ܠܘܟܘܢ ܘܩܡ ܠܗ ܓܘܘܟܘܢ ܙܝܘܢܐ. ܗܘܝܡܘܢ ܗܫܝܪ ܐܚܘܢܘ̈ܬܝ ܘܪܥܫܚ، ܘܐܕܝܘܡ ܝܘܡܐ ܕܥܪܚ ܠܟܣ ܡܪܝܐ ܒܨܠܘܬܐ، ܕܥܪܚ ܠܟܣ ܡܪܝܐ ܒܩܪܝܬܐ ܕܟܬܒܐ ܩܕܝܫܐ. ܒܝܕܥܝܬܘܢ ܒܘܣܡܐ ܕܐܗܐ ܟܬܒܐ ܘܚܝܠܐ ܕܝܗ ܟܡܐ ܝܠܗ ܓܘܪܐ، ܟܡܐ ܡܨܐ ܫܚܠܦ ܓܢܬܐ. ܐܢ ܗܡܙܡܢ ܕܐܠܗܐ ܡܘܩܡܬܐ ܝܠܗ ܡܝ̈ܬܐ ܘܒܘܣܡܬܐ ܝܠܗ ܡܪ̈ܥܐ ܘܡܘܕܥܪܬܐ ܝܠܗ ܐܢܫ̈ܐ ܚܢܦ̈ܐ ܕܗܘܝܐ ܝܢܐ ܟܪ̈ܣܛܝܢܐ ܕܝܕܥܝ ܠܐܠܗܐ، ܘܒܘܣܡܬܐ ܝܠܗ ܓܪ̈ܒܢܐ. ܗܪ ܗܝ ܗܡܙܡܢ ܝܠܗ ܕܐܕܝܘܡ ܝܘܡܐ ܕܝܬܘܢ ܒܩܪܝܘܗ. ܐܚܟܝ ܟܠܝܬܐ ܝܠܗ ܟܡܐ ܗܝܡܢܘܬܐ ܐܝܬܠܘܟܘܢ ܒܝܗ ܕܡܨܐ ܫܚܠܦ ܠܗ ܚܝܘܬܘܟܘܢ. ܓܘ ܒܬܘܢ̈ܐ ܚܘܫ ܗܘܐ ܒܣܩܐ ܬܫܒܘܚܝܬ̈ܐ ܘܫܟܪܝܬ̈ܐ، ܠܐ ܓܘܕܦ̈ܐ ܘܨܘܪ̈ܝܬܐ ܘܙܡܪ̈ܝܬܐ ܕܫܠܝܚܘܬܐ ܕܗܘܐ ܦܠܛܐ ܡܢ ܐܘܬܓܢ ܘܦܢܓܪ̈ܢܢ. ܒܐܡܪܐ: ܩܠܐ ܕܫܘܒܚܐ ܘܕܦܘܪܩܢܐ ܒܡܫܟܢܐ ܕܙܕܝܩ̈ܐ. ܩܠܐ ܕܫܘܒܚܐ ܘܕܦܘܪܩܢܐ ܒܡܫܟܢܐ ܕܙܕܝܩ̈ܐ. ܐܚܢܢ ܩܠܐ ܕܪܩܕܐ ܘܙܡܪܐ ܝܠܗ ܘܨܘܪ̈ܝܬܐ ܘܓܘܕܦ̈ܐ ܘܦܠܫܐ ܗܘܐ ܦܠܛܐ ܡܢ ܡܫܟܢܐ ܕܙܕܝܩ̈ܐ ܐܕܝܘܡ ܝܘܡܐ. ܡܫܟܢܐ ܕܐܢܝ ܡܪܢ ܩܡ ܩܪܝ ܠܗܘܢ ܩܕ ܗܘܝ ܒܢܘܢ̈ܐ ܩܐܠܗ، ܩܪܝ ܟܬܒܐ ܕܝܗ ܘܗܘܝ ܥܒܕܝ ܪܙܝܘܬܐ، ܕܗܘܝ ܚܐܨܪ ܗܡܫܐ ܕܓܘܒܝ ܘܡܕܥܪܝ ܓܘܘܒ ܥܠ ܗܝܒܝ ܕܐܝܬܠܗܘܢ ܒܡܪܢ ܝܫܘܥ ܡܫܝܚܐ ܘܥܠ ܚܝܘܬܐ ܕܝܢܐ ܒܚܝܐ ܒܡܪܢ ܝܫܘܥ ܡܫܝܚܐ. ܟܬܒܐ ܩܕܝܫܐ ܝܠܗ ܐܘܪܚܐ ܕܚܝ̈ܐ ܘܫܪܪܐ ܘܢܘܚܡܐ، ܝܠܗ ܒܗܪܐ ܘܝܠܗ ܡܐܟܘܠܬܐ ܪܘܚܢܝܬܐ، ܘܝܠܗ ܝܗܒܠܬܐ ܕܠܒܐ، ܘܝܠܗ ܒܣܡܢܐ ܕܡܪܥܐ. ܣܒܒ ܗܡܙܡܢ ܕܐܠܗܐ ܝܠܗ، ܘܗܡܙܡܢ ܝܠܗ ܡܫܝܚܐ. ܗܘ ܕܓܘ ܟܠ ܡܢܕܝ ܟܐ ܦܠܚ، ܘܝܠܗ ܓܘ ܟܠ ܡܢܕܝ، ܘܒܟܠ ܡܢܕܝ، ܘܥܠ ܟܠ ܡܢܕܝ. ܡܪܢ ܝܫܘܥ ܡܫܝܚܐ، ܗܘ ܦܬܚ ܠܒܘ̈ܬܘܟܘܢ، ܘܒܪܟ ܠܘܟܘܢ، ܘܩܕܫ ܠܘܟܘܢ ܒܗܡܙܡܢ ܕܝܗ، ܩܕ ܠܐ ܚܛܚ، ܘܠܐ ܢܦܠܚ ܒܥܝܩܘܝܬ̈ܐ ܘܓܘܕܦ̈ܐ ܘܣܪܘܬܐ. ܣܢܝܩܐ ܝܘܚ ܕܨܠܚ ܘܩܪܚ ܟܬܒܐ ܩܕܝܫܐ ܘܨܝܡܚ ܓܘ ܕܐܢܝ ܝܘܡܢ̈ܐ ܘܕܘܪܐ، ܓܘ ܕܐܗܐ ܕܘܪܐ ܒܝܫܐ، جيل ܚܪܝܒܐ، جيل فاسد، ܘܗܒܠܗܘܢ ܩܘܠܐ ܩܐ ܓܢܘܗܘܢ. ܐܕܝܘܡ ܝܘܡܐ، ܗܘ ܕܠܝܬ ܠܗ ܟܬܒܐ ܩܕܝܫܐ، ܡܝܬܝ ܠܗ ܟܬܒܐ ܩܕܝܫܐ ܘܫܪܐ ܒܩܪܝܐ. ܩܪܝܡܘܢ ܚܕ ܩܦܠܐܘܢ ܘܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܡܪܢ. ܫܪܘܢ ܡܢ ܩܦܠܐܘܢ ܕ4، ܡܬܝ. ܦܪܩ ܠܘܟܘܢ ܡܢ ܬܡܐ، ܩܪܝܡܘܢ ܚܕܟܡܐ ܡܢ ܣܦܪܐ ܕܡܙܡܘܪ̈ܐ، ܡܣܩܘܢ ܬܫܒܘܚܝ̈ܬܐ ܠܐܠܗܐ. ܦܪܩ ܠܘܟܘܢ ܡܢ ܬܡܐ، ܩܪܝܡܘܢ ܚܕܟܡܐ Proverbs، ܚܕܟܡܐ ܡܬܠ̈ܐ، ܟܬܒܐ ܕܡܬܠ̈ܐ، ܝܢ ܚܟܡܬܐ، ܝܢ ܣܦܪܐ ܕܩܗܠܬ، ܕܝܠܗ Ecclesiastes. ܐܢܝ ܟܬܒ̈ܐ ܕܡܠܝܐ ܝܢܐ ܡܢ ܗܡܙܡܢ̈ܐ ܡܥܓܒܢ̈ܐ ܕܡܪܝܐ ܐܠܗܐ، ܐܘܢ ܕܡܠܦ ܠܘܟܘܢ ܘܦܐܫ ܩܐܠܘܟܘܢ ܟܬܒܐ ܩܕܝܫܐ ܕܝܕܥܝܬܘܢ ܪܙܝܘܬܐ ܕܐܠܗܐ ܘܪ̈ܙܐ ܐܠܗܝ̈ܐ ܡܘܕܝ ܝܢܐ، ܒܗܝܪܬܐ ܕܪܘܚܐ ܕܩܘܕܫܐ ܘܗܡܙܡܢ ܕܡܪܢ. ܐܚܟܝ ܐܚܘܢܘ̈ܬܝ، ܚܕ نصيحة، ܡܢ ܩܕܡ ܕܩܪܝܬܘܢ ܟܬܒܐ ܩܕܝܫܐ، ܨܠܝܬܘܢ ܨܠܘܬܐ ܘܛܠܒܝܬܘܢ ܡܪܝܐ ܐܠܗܐ ܕܗܝܪܘܟܘܢ ܕܦܪܡܝܬܘܢ ܟܬܒܐ ܩܕܝܫܐ، ܘܒܬܪ ܗܕܟ ܫܟܪܝܬܘܢ ܡܪܝܐ، ܗܝ ܥܕܢܐ ܫܪܝܬܘܢ ܒܩܪܝܐ. ܗܝܟ ܝܘܡܐ ܠܐ ܕܒܩܬ ܟܬܒܐ ܩܕܝܫܐ ܘܓܪܒܬ ܩܪܬ ܠܗ ܐܢ ܠܐ ܨܠܬ ܨܠܘܬܐ ܩܕ ܡܪܝܐ ܐܠܗܐ ܗܝܪܘܟ، ܘܠܐ ܛܘܠ ܣܛܢܐ ܒܬܚܡܢܝܬ̈ܘܟ ܘܐܬܝ ܠܘܟ ܫܟܠ̈ܐ ܝܢ ܬܚܡܢܝܬ̈ܐ ܠܐ ܫܦܝܪ̈ܐ ܘܐܢܬ ܒܩܪܝܐ ܟܬܒܐ. ܗܘܐ ܒܪܝܟܐ ܫܡܐ ܕܡܪܝܐ ܘܚܩܝܪܐ، ܘܗܡܙܡܢ ܕܡܪܝܐ ܐܝܢ ܗܘܝܐ ܒܗܪܐ ܓܘ ܚܝܘܬܘܟܘܢ ܐܚܘܢܘ̈ܬܝ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ.